ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། ཏེ་ནེ་ཀ་ད་ང་དང་མདང་ནེ་ཙོགས་ས་ཏེ་ནེ་ང་དང་ལྟུང་བཤགས་པོ་རྒྱུན་མཐུད་དེ་ཞུ་ཞུ། སྐྱོད་པ་ཡི་ཁེ་ཏོག་ག་ཏེ་ནེ་ང་དང་དེ་རིང་ངས་ཞུ་ཅེས་སི་ཏེ་ནེ་སྐུ་པར་གསུམ་ཕུལ་ཏེ་ཡོད་ཀའོ། ཏེ་ནེ་ང་དང་ཡིན་ན་གསུམ་དང་ཉམ་པོ་ལྟུང་བཤགས་ལྷ་37་35འི་ཏེ་ནེ་ང་དང་ཏེ་ནེ་སྐུ་མདོག་དང་ཏེ་ན་ཙོགས་ས་ཕྱག་རྒྱ་དང་ཏེ་ན་ཙོགས་ས་ཏེ་ལ་བརྟེན་ནེ་ཏེ་ནེ་ང་དང་སྡིག་པ་ཅི་ཅི་རིགས་དག་ག་ཡོད་ཏེ་སྐོར་ལ་ཞུ་ཚར་ཏེ་ནོག་ཇུ། ཏེ་ནེ་དེ་རིང་ཞུ་ཅེས་ཅན་པོ་སངས་རྒྱས་ཏེ་ནེ་དེ་བཞིན་གཤེགས་པ་ཀུན་ནས་སྣང་བ་བཀོད་པའི་ཕུལ་ལ་ཕྱག་འཚལ་ལོ་ཞུ་བ། དེ་བཞིན་གཤེགས་པ་རིན་ཆེན་པདྨ་རྣམ་པར་སྣང་བ་ཕུལ་ལ་ཕྱག་འཚལ་ལོ། དེ་བཞིན་གཤེགས་པ་རི་དབང་གི་རྒྱལ་པོ་ལ་ཕྱག་འཚལ་ལོ། ཏེ་སངས་རྒྱས་གསུམ་མི་ཏེ་ནེ་ང་དང་སྐུ་གཟུགས་དང་ཏེ་ནེ་ཕྱག་རྒྱ་དང་འོ་ད་ཏེ་ལ་བརྟེན་པའི་སྡིག་པ་འོ་ཅི་ཅི་རིགས་དག་ག་ཏེ་ཞུ་ཅེས་ནོག་ཇུ། ཏེ་ནེ་སྐྱོད་པ་སང་ཏེ་ཞུ་ཅིག་དང་ཏེ་ནེ་ང་དང་སངས་རྒྱས་35འི་ཏེ་ནེ་ང་དང་ཏེ་བོ་དག་ས་ཞུ་བ་ཚོ་ཞུ་ཚར་ཏེ་ནོག། ཏེ་བོ་ཁྱེར་ཏེ་ན་གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་ཟེར་ད། ཏེ་ནེ་རྟེན་གྱི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། ཏེ་ནེ་རྣམ་པར་སུན་འབྱིན་པའི་སྟོབས། ཉེས་པ་ལ་སླར་ལྡོག་པའི་སྟོབས་ཅེས་ཏེ་ཞུ་ཟེར་ཏེ་ནེ་ང་དང་སྟོབས་བཞིའི་ནང་ནེ་ཏེ་ནེ་གཉེན་པོ་ཀུན་ཏུ་སྤྱོད་པའི་སྟོབས་པོ་ཞུ་ཚར་ཏེ་ནོག་ཧ་ལ། སྐྱོད་པ་ད་ང་དང་དེ་རིང་ཏེ་ནེ་དང་པོ་ཁྱེར་ཏེ་ན་ཀུན་ནས་སྣང་བ་བཀོད་པའི་དཔལ་ལ་ཕྱག་འཚལ་ལོ་ཞུ་ཟེར། ཏེ་ནེ་ང་དང་སྐུ་མདོག་ཏེ་ནེ་དམར་སྐྱ་དང་དམར་སྐྱ་དམར་པོ་མན་ག་ན་ལ་དམར་པོ་སྐྱ་བོ་ཙོགས་ཤིག་དམར་སྐྱ་དང་། ཏེ་ནེ་ཕྱག་གཡས་པ་ཏེ་ནེ་ས་གནོན་དང་ཏེ་ནེ་གཡོན་མ་ཁྱེར་ཏེ་ན་མཉམ་གཞག་གི་ཕྱག་རྒྱ་མཛད་དེ་ཏེ་ནེ་ང་དང་སྐུ་པར་ཀ་ཏེ་བོ་བཞུགས་སེ་འདུག། ཏེ་ནེ་སྐུ་པར་དང་ཅིག་ངས་ཉེ་ཞའི་འོ་ན་PDF ཞིག་ཕུལ་ཏེ་ཡོད། ཏེ་ནེ་ལྟུང་བཤགས་ལྷ་37་ཏེ་ན་གང་ཡིན་ན་ཙོགས་བཞུགས་སེ་ཡོད་ཀྱག། ཡིན་ནའང་ད་ཡང་ཕྱག་དཔེ་ཁག་ཅིག་ཡིན་ན་ཏེ་ཟུག་ཞིག་བཞུགས་སེ་འདུག། ལགས་སོ། ཙ་པིག་ཙ་པིག་ད་ཨ་ཟུག་སོ་སོ་ཙོགས་རེ་ཡོང་འདུག་པར་པ་ལ་ཏེ་བོ་ཀ་ཟུག་ཞིག་ག་ན་ཆད་དང་མཁས་པའི་གསུང་སྟངས་སོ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 ་དང་ཡང་བླ་མ་སྐྱེས་ཆེན་དམ་པ་འོ་ནེ་ཏེ་ནེ་གཟིགས་སྣང་བྱུང་སྟངས་སོ་སོ་ཙོགས་རེ་བཀོད་དེ་ཡོད་ན་ཀ་ཟུག་ཞིག་ང་ཏན་ཏན་ཅིག་མ་སོང་ང་ལ། གཙོ་བོ་དག་ས་ང་དང་ལབ་རི་བོ་ནེ་ཀ་ནེ་དག་ས་ཡི་གེ་ཕུལ་ཁན་ནང་བཞིན་ཡོང་འདུག། ཡིན་ནའང་ཏེ་ནེ་ངས་དག་ས་མཇལ་ཅེས་ཅན་ཏེ་ནེ་ཕྱག་དཔེ་ཅིག་ཉིས་ཤིག་ན་ཡང་ཏེ་ནེ་དག་ས་ང་དང་དཔེར་ན་དག་ས་ཀུན་ནས་སྣང་བ་བཀོད་པའི་དཔལ་ལ་ཕྱག་འཚལ་ལོ་ཞུ་ཁན་བོ་ཁྱེར་ཏེ་ན་ཏེ་ནེ་ང་དང་སངས་རྒྱས་རྣམ་པར་སྣང་དེ་བཞིན་གཤེགས་པ་རྣམ་པར་གནོན་པའི་ཤེས་པའི་དཔལ་ལ་ཕྱག་འཚལ་ལོ་ཞུ་ཁན་དང་ཏེ་ནེ་ཙོགས་ཡོད་ཀྱག་ར་ཞུ་སེ་ཡོང་འདུག། ཕྱག་རྒྱ། ཏེ་ནེ་ཕྱག་རྒྱ་འོ་ཁྱེར་ཏེ་ན་ཏེ་དང་ཙོགས་ཡོད་ཀྱག། ཏེ་འོ་ཁྱེར་ཏེ་ན་མདང་ཞུ་ཁན་ཙོགས་ཏེ་ནེ་ཅི་ཞུ་ཅེ་ན་སྐུ་མདོག་པོ་ཁྱེར་ཏེ་ན་ཏེ་ནེ་ང་དང་སྔོན་པོ་དང་སྔོ་ནག་ཞུ་རུ་སྔོ་ནག་ཞུ་རུ་སྔོན་པོ་དང་སྔོན་པོ་དང་ནག་པོ་འདྲེས་ཁན་ཙོགས་ཤིག་སྔོ་ནག་དང་ཏེ་ནེ་ཕྱག་གཉིས་ཀ་ཏེ་ནེ་ས་གནོན་གྱི་ཕྱག་རྒྱ་མཛད་དེ་བཞུགས་སེ་འདུག། ཏེ་ཙོགས་ཤིག་ད་ཕྱག་དཔེ་ནི་འུ་ཟུག་ཞིག་ཡོང་འདུག་ག་ལ། ཡིན་ན་དག་ས་ཡི་ག་ང་དང་ལབ་རི་བོ་ནེ་ཀ་ནེ་དག་ས་ཡི་ག་ངས་ཕུལ་ཁན་ཙོགས་ཕྱག་གཡས་པ་ས་གནོན་དང་ཕྱག་གཡས་པ་འོ་ན་ཨ་ཟུག་གུ་འོ་ཅི་ཞུ་ཞེ་ན་ང་དང་སྐྱབས་སྦྱིན་གྱི་ཕྱག་རྒྱ་ཞུ་ནོག་པ། སྐྱབས་སྦྱིན་གྱི་ཕྱག་རྒྱ་དང་ཏེ་ནེ་གཡོན་མ་ཁྱེར་ཏེ་ན་ཏེ་ནེ་ང་དང་ཟུག་ཞུ་སེ་འདུག། ཏེ་ནེ་མཉམ་གཞག་གི་ཕྱག་རྒྱ་མཛད་དེ་འོ་ད་ཏེ་བོ་ནང་ཞུ། ཏེ་ནེ་རིན་ཆེན་པདྨ་རྣམ་པར་གནོན་པ་ལ་ཕྱག་འཚལ་ལོ་ཞུ་ཁན་བོ་ཁྱེར་ཏེ་ན་སྐུ་མདོག་པོ་ཁྱེར་ཏེ་ན་དམར་སེར་ཏེ་ན་ཡིན་ན་ད་ཞུ་ཁན་ཙོགས་དམར་སེར་དང་ཏེ་ནེ་ཕྱག་ཏེ་ནེ་གཡོན་མ་བོ་ཁྱེར་ཏེ་ན་ང་དང་མཉམ་གཞག་གི་ཕྱག་རྒྱ་མཛད་དེ་ཏེ་ནེ་གཡས་པ་ཁྱེར་ཏེ་ན་ང་དང་སྐྱབས་སྦྱིན་ཞུ། འོ་ད་ཏེ་ཕྱག་རྒྱ་མཛད་དེ་འདུག། ཡིན་ནའང་དག་ས་ང་དང་ཡང་ཨི་ཕྱག་དཔེ་ཡིན་ན་ལབ་རི་གཉིས་ཀ་འོ་ན་ཙོགས་ཡོང་འདུག། ཏེ་ཞག་ངས་ཕུལ་ཁན་དང་ཏེ་ནེ་ཨི་ལབ་རི་བཞེངས་ཁན་དང་ཏེ་ཚང་མའི་ཁ། ཡིན་ནའང་དག་ས་ཨི་ཀ་ཕྱག་དཔེ་ཀ་རིན་ཆེན་པདྨ་རྣམ་པར་གནོན་པ་བོ་ཁྱེར་ཏེ་ན་སྐུ་མདོག་པོ་ཁྱེར་ཏེ་ན་དམར་སེར་འདྲེས་ཁན་ཙོགས་པོ་ཏེ་ན་བོ་ཡིན་ནོག། ཏེ་ནེ་ཕྱག་གཡོན་མ་ཆོས་འཆད་དང་གཡས་པ་ཅུང་ཟད་བརྐྱངས་ནས་བཞུགས་པ་ཞུ་སེ་སྐྱབས་སྦྱིན་གྱི་ཕྱག་རྒྱ་ད་གཡས་པ་ཁྱེར་ཏེ་ན་སྐྱབས་སྦྱིན་གྱི་ཕྱག་རྒྱ་ཏེ་ན་བོ་ནོག། ཏེ་གཡོན་མ་ཁྱེར་ཏེ་ན་ཆོས་འཆད་ཀྱི་ཕྱག་རྒྱ་ཞུ་སེ་འདུག་པ། ཡིན་ནའང་ཨི་ཀ་གཙོ་བོ་མཉམ་གཞག་གི་ཕྱག་རྒྱ་དུ་ཞུ་སེ་འདུག། བཞུགས་སྟངས་པོ་མཉམ་གཞག་གི་ཕྱག་རྒྱ་མཛད་དེ་བཞུགས་སེ་འདུག། ཏེ་བོ་ཙ་པིག་ཞིག་འུ་ཟུག་ད་དང་ཅིང་དེ་བཞིན་གཤེགས་པ་སངས་རྒྱས་གཟི་བརྗིད་མཐའ་ཡས་ལ་ཕྱག་འཚལ་ལོ་ཞུ་ཁན་དང་ཏེ་ནེ་ཙན་དན་དཔལ་ལ་ཕྱག་འཚལ་ལོ་ཞུ་ཁན་ནུ་ནང་དེ་ཡང་ཙ་པིག་ཙ་པིག་སོ་སོ་ཙོགས་རེ་ཡོང་འདུག་ག་ལ་ལེ། ཏེ་བོ་ཡང་ཉེ་ཞའི་འོ་ན་ཐུགས་སྣང་ཙ་པིག་མཛད་ཐུབ་ན། ཏེ་ནེ་ང་མ་ཞིབ་འཇུག་ག་ཟུག་ཅོ་ཅི་ཞིག་མ་སོང་བ་ལ་ཡིན་ནའང་ཙ་པིག་ཙ་པིག་སོ་སོ་ཙོགས་རེ་ཡོང་འདུག། ལབ་རི་འོ་ན་ཧ་ལམ་མང་ཆེ་ཙོགས་ཙོགས་འདུག་ག་ལ་ལེ། ཡིན་ནའང་ཕྱག་དཔེ་ནི་ཁ་ནང་འུ་ཟུག་རེ་ཡོང་འདུག། ཡང་ཙ་པིག་རེ་ག་ཟུག་ཞིག་ན། ཏེ་ནེ་ད་ཏེ་ཡོང་ནེ་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རི་དབང་གི་རྒྱལ་པོ་ལ་ཕྱག་འཚལ་ལོ་ཞུ་ཁན་བོ་ཏེ་ནེ་ང་དང་ཡིན་ན་ཀ་ཞུ་ཁན་ཙོགས་ས་ཏེ་ནེ་སྐུ་གཟུགས་པོ་ཁྱེར་ཏེ་ན་ཏེ་ནེ་ང་དང་སེར་པོ་ང་ལེ་སེར་པོ། ཏེ་ནེ་ཕྱག་གཉིས་ཀའི་ཀ་ཏེ་ནེ་རི་ར་བ་ཞུས་སེ་ཏེ་ནེ་ང་དང་ཡི་ཀ་རིའི་རྒྱལ་པོ་རི་རབ་ཙོགས་ཤིག་མདོར་ན་ཨི་ཟུག་ད་ཨ་ཟུག་རི་ར་བ་ཞུས་སོང་དུ་རི་ར་བ་ཏེ་ནེ་ནམ་མཁའ་ཅིག་རི་དང་ཏེ་ནེ་ང་དང་ཁང་པ་དང་ཏེ་ཟུག་ནམ་མཁའ་ཅིག་འོ་ད་འོ་ཟུག་ཞིག་ང་དང་བཞུགས་སུ་ཀྱག་ལེ། ཏེ་སྐྱོད་པ་ས་ན་ད་ཡིན་ན་འོ་དང་ཏེ་ནེ་ང་དང་ལྟུང་བཤགས་ལྷ་37པོ་ང་དང་ཚར་ཏེ་ན་ཀ་བོ་སྟོན་པ་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ཞུ་ག་ནེ་སངས་རྒྱས་རི་དབང་གི་རྒྱལ་པོ་ལ་ཕྱག་འཚལ་ལོ་ཞེས་པའི་བར་ཏེ་ནེ་ང་དང་གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་ཁན་པོ་ན་ག་ལ་ལེ། ད་ཏེ་བོ་ང་དང་ཨི་ཟུག་ད་ཚར་ཏེ་ན་གཉེན་པོ་ཀུན་ཏུ་སྤྱོད་པའི་སྟོབས། ད་ཏེ་ལ་བརྟེན་ཏེ་ཏེ་ནེ་ང་དང་སྡིག་པ་ཅི་ཅི་དག་ཡོད་ཞུ་ན། ཏེ་ནེ་ང་དང་སངས་རྒྱས་ཀུན་ནས་སྣང་བ་བཀོད་པའི་དཔལ་ལ་ཕྱག་འཚལ་ལོ་ཞུ་ཁན་པོ། ཏེ་ལ་བརྟེན་ནས་ཏེ་ལ་ཕྱག་ཕུལ་བ་ལ་བརྟེན་ནས་ཏེ་ནེ་ང་དང་སྡིག་པ་ཅི་དག་ནོག་ཞེ་ན་ཞུ་ན་གཞན་གྱིས་བགྱིས་པ་ལ་རྗེས་སུ་ཡི་རང་ཞུ་སེ། ཏེ་ནེ་མི་གཞན་མའི་སྡིག་པ་ཅོ་ཡོད་ན་ཏེ་རྗེས་སུ་ཡི་རང་ཅོ་ཅེས་པོ། ཏེ་བོ་རྗེས་སུ་ཡི་རང་ཅོ་ཡོད་ན་ཏེ་ནེ་རྗེས་སུ་ཡི་རང་ཅོ་ན་ཏེ་བོ་ང་དང་སྡིག་པ་མང་པོ་ཞིག་བསགས་ན། འོ་ད་ཏེ་སྡིག་པ་མང་པོ་ཞིག་བསགས་ཏེ་ཡོད་ཀྱག་རག་ཏེ་བོ་ཚང་མ་དག་ནོག་ལ། ཏེ་ནེ་དཔེར་ན་རང་སྡིག་པ་ལ་རྗེས་སུ་ཡི་རང་ཅོ་ཅེས་ཤིག་ཡོད་ནོག་པ། ཅི་ད་ང་དང་སྡིག་པ་ལ་རྗེས་སུ་ཡི་རང་ཅོ་ན་སྡིག་པ་ལ་དགའ་བ་སྒོམ་ན་རྗེས་སུ་ཡི་རང་ཅོ་ན་ཏེ་ནེ་ང་དང་སྡིག་པ་དང་ཏེ་ནེ་སྡིག་པ་ལ་ཏེ་ནེ་འགྱོད་པ་ཅོ་ན་ཏེ་ནེ་དགེ་བ་ཡོད་ན་ང་དང་། ཡང་དུས་རྒྱུན་དགེ་བ་ལ་འགྱོད་པ་ཅོ་ན་སྡིག་པ་དང་སྡིག་པ་ལ་འགྱོད་པ་ཅོ་ན་དགེ་བ་ཞུ་རོ། སྣ་ཚོགས་ན་སྐྱོད་པ་ས་ན་ད་དོན་དག་པོ་གཞན་གྱི་ཏེ་ནེ་སྡིག་པ་ལ་རྗེས་སུ་ཡི་རང་ཅོ། གཞན་གྱི་སྡིག་པ་ཅོ་ན་ཏེ་རྗེས་སུ་ཡི་རང་ཅོ་ཅེས། དཔེར་ན་མི་ཞིག་གི་ད་ཕྲ་མ་བཏང་སེ་རྫུན་གྱི་བཏང་སྤེན་དེ་རིང་ཡང་ཁ་སང་དེ་རྫུན་གྱི་ཏེ་མི་མགོ་སྐོར་བཏང་སྤེན་མ་ནེ་ངེ་མ་ཁྲིག་སོང་སྟེ་ཏེ་མི་མ་ནེ་ཟུག་ཅོས་ཟེར་ན་མ་རྒྱལ་ལ་སོང་སྟེ་མི་མགོ་སྐོར་བཏང་ཅེས་ཏེ་ཁྲིག་སོང་སྟེ་མི་ཟུག་ཅོས་པ་ཁྲིག་སོང་ཟེར་ཚོགས་པ་ལྟ་བ་ཟེར་ན། ཏེ་ནེ་ཁོའི་སྡིག་པ་མང་པོ་ཞིག་ཁོའི་ལས་ངན་མང་པོ་བསགས་ཏེ་ཏེ་བོ་རྗེས་སུ་ཡི་རང་ཅོས་ཟེར་ན་ཏེ་ནེ་པད་ང་དང་སྡིག་པ་ཆེན་མོ་བསགས་ན་འོ་ཏེ་འུན་སྡིག་པ་ནོག་ཏེ་འུན་ཏེ་ཙོགས་སེ་སྡིག་པ་དག་ཅེས། ཡང་ཏེ་ཙོགས་ཅི་དང་ཅི་ཅིག་ཅིག་ཅིག་ཅོས་སོང་ཏེ་མི་སེ་ཏེ་མི་འོ་མ་ནེ་ས་ཏོག་ཟེར་ཙོགས་ཤིག་ག་ལ་ཏེ་མི་ས་ཏོག་ཟེར་འོ་ད་ཁྲིག་སོང་ཏེ་མི་ས་ཅེས་པོ་མ་མི་ངན་ཡོད་དོ་ཏེ་མི་ས་པ་ཁྲིག་སོང་ངེ་ཡང་འདི་ཅང་མ་ཏེ་མི་ཅིག་ཅོ་བ་ས་སམ་ཟེར་ཙོགས་པ་ལྟས་ངན་མ་ནེ་ཏེ་ཟུག་ཟེར་ར་ཡོད་ན། འོ་ད་ཏེ་བདེན་པའི་གཞན་གྱི་སྡིག་པ་ཅོས་ཏེ་ཏེ་རྗེས་སུ་ཡི་རང་ཅོས་ཟེར་ན། ཏེ་ན་ཙོགས་ས་ཅི་ཞིག་ཡིན་ན་གཞན་མ་ཞིག་མན་ཁ་ནེ་ལས་ཏེ་ནེ་མི་དགེ་བའི་ལས་ཤིག་ཅོས་ཟེར་ན་ཏེ་བོ་ཁྲིག་སོང་ཟེར་ཏེ་སེམས་མི་ནང་དགའ་བ་ཅོས་ཟེར་ཁོ་ཡི་ཟུག་ཅོ་ན་གཞན་གྱི་སྡིག་པ་ལ་རྗེས་སུ་ཡི་རང་ཞུ་ཟེར། ཏེ་ནེ་ང་དང་ལས་ངན་བསགས་ནོག་ལ། ད་ཏེ་ཙོགས་ང་དང་མང་པོ་ཞིག་ང་དང་རང་པ་སེམས་ངན་ཕྲག་དོག་ད་ཅིག་ཡིན་ནས་ཅིག་ཅོ་ཅེས་ཅོས་ཟེར་ན་ཅིག་མི་དགེ་སྡིག་པ་ཅོ་ཅེས་ཅོས། རང་ཅོ་མ་ཉན་ཏེ་ནེ་མི་གཞན་མ་ཅོལ་ཏེ་ཏེ་ནེ་ཡི་ཟུག་ཅོ་ན་ཏེ་ནེ་མི་སུ་ཅོ་ཅེས་དང་འོ་ངས་ཅོས་པིན་ཟེར་འོ་ཁྲིག་སོང་ཤ་བ་ཟེར་ན། འོ་ད་ཏེ་ཙོགས་སེ་ཡ་ཟུག་གཞན་གྱི་སྡིག་པ་ལ་རྗེས་སུ་ཡི་རང་ཅོས་ཟེར་ན་འོ་ད་ཏེ་སྡིག་པ་ནོག། ཏེ་ནེ་ང་དང་སངས་རྒྱས་རིན་ཆེན་པདྨ་རྣམ་པར་གནོན་པ་ལ་ཕྱག་འཚལ་ལོ་ཞུ་ན། ཏེ་ནེ་ང་དང་ཆོས་སྤོང་གི་ལས་བྱེད་པའི་སྡིག་པ་ཞུ་ནོག། ཆོས་སྤོང་གི་ལས་བྱེད་པའི་སྡིག་པ་ཏེ་ནེ་ང་དང་དག་ག་ཀ་བོ་ཁྱེར་ཏེ་ན་ཆོས་སྤོང་གི་ལས་ཞུ་ན། ཏེ་ནེ་ཆོས་མ་ཡིན་པ་ལ་ཆོས་ཡིན་ནོག་ཟེར་ཞེ་ན། ཏེ་ནེ་བདེན་པའི་ཆོས་ལ་ཆོས་མ་ནོག་ཟེར་ཏེ་ང་དང་སྐུར་བ་བཏབ་ན་སྐུར་འདེབས་དང་སྒྲོ་འདོགས་ཞུ་ནོག་ཏེ་བོ། འོ་ད་ཆོས་ལ་སྒྲོ་འདོགས་དང་སྐུར་འདེབས་ཅོ་ན་ཏེ་ནེ་ཆོས་སྤོང་གི་ལས་བསགས་ཀྱག་ཀ་བོ། ང་དང་ཆོས་མན་པ་ལ་ཆོས་ཡིན་ནོག་ཟེར་ཏེ། དཔེར་ན་ཏེ་ནེ་ང་དང་ཅི་ཞུ་ཅེ་ན་ང་དང་དག་ས་དམར་མཆོད་ཕུལ་ཅེས་ཙོགས། ཀ་བོ་ར་ལུག་སད་དེ་ཏེ་ནེ་ང་དང་ར་ལུག་སད་དེ་བླ་ཕུལ་ཏེ་མི་འདྲ་མི་འདྲ་ཅོས་ཟེར་ད་ཏེ་ཟུག་ཅོས་ཟེར་ན་ཏེ་བོ་ཆོས་ཡིན་ནོག་ཟེར་ན། ཏེ་ནེ་ཆོས་སྤོང་གི་ལས་ཟེར་ཁན་བསགས་ནོག། ཏེ་བོ་ཆོས་མ་ནོག་པ་སེམས་ཅན་ལ་འཚེ་བ་ཞིག་བྱེད་ཕར་ལ་ཏེ་བོ་ཆོས་མ་ནེ་འགྱུར་ཅེས་ཤིག་མེད་ཀྱག། སྔན་མ་ང་དང་ལ་དྭགས་སུ་ནི་ན་ཏེ་ཙོགས་མང་པོ་ཡོད་ཀྱག་ཞུ་རོ། དམར་མཆོད་ཕུལ་ཅེས་སེ་ལུགས་སྲོལ་ངན་པ་མ་སོག་པོ་མང་པོ་ཡོད་ཀྱག་ཞུ་རོ། ཏེ་བོ་ཚང་མ་ཏེ་ནེ་ད་ཆོས་ཡིན་ནོག་བསམ་སྟེ་ད་ཏེ་ཙོགས་ཚང་མ་ཨི་ཟུག་ཅོ་ན་ཏེ་བོ་ཆོས་སྤོང་གི་ལས་མ་ཆེན་མོ་བསགས་ཀྱག། སྔན་མ་ན་ད་ལ་དྭགས་གུན་ན་ལ་ཏོ་ཙོགས་ཏེ་ཟུག་སྲོལ་ཏེ་བོ་ན་ཏེ་ཟུག་ཅོ་ཁན་མང་པོ་ཀྱག་ཟེར་དུ། ཏེ་ན་ད་བླ་མ་སྐྱེས་ཆེན་དམ་པ་བོ་ནི་ཏེ་ནེ་བཀའ་སློབ་སལ་ཏེ་ཟུག་ཏེ་མང་པོ་ཞིག་མེད་ཁན་ཅོས་ཟེར་ཟུག་ཅོ་མཛད་དེ་ན། ཡིན་ནའང་དག་སང་ཏེ་ནེ་ཁྲིམས་མང་པོ་ཞིག་དང་དག་སང་ད་ཙེ་བི་ཅི་ཟེར་ཅེ་ན་ཁ་ཏང་ད་དམར་མཆོད་མ་ཅོ་ན་ད་དམར་མཆོད་དེ་ཚབ་ཙོགས་ཏེ་ཟུག་ཙོགས་ཅོ་ཙོགས་ཏེ་ཟུག་མང་པོ་ཞིག་ཏེ་ཟུག་ཡོད་ཅེ་དོ། ད་ཁོ་བོ་ཅི་དང་ནི་ཅི་ན་མ་ན་དོན་དག་པོ་ཏེ་ཙོགས་སེ་དམར་མཆོད་ཅོ་ཅེས་སེ་རིགས་ཙོགས། འོ་ད་ཆོས་ཡིན་ཟེར་ཏེ་ཡ་ཏེ་སེ་དོན་དག་ཆོས་སི་མིང་ཁུར་ཏེ་ཏེ་ནེ་སེམས་ཅན་ལ་གནོད་པ་སྐྱེལ་ལ་ཙོགས་འཚེ་བ་ཅོ་ཙོགས། འོ་ད་ཏེ་ཙོགས་སེ་ཨ་ཟུག་ལས་ངན་ཅོ་ཡོད་ན་ དེ་བོ་ཚང་མ་ཆོས་སྤོང་གི་ལས། ཆོས་སྤོང་གི་ལས་མ་སྡིག་པ་ཡིན་ཙང་སྡིག་པའི་ནང་ནས་ཡང་སྡིག་པ་མ་ཆེན་མོ་ཞིག་ཡིན་ཞུ་ནོག། དུས་རྒྱུན་ནས་ཆོས་སྤོང་གི་ལས་བྱེད་པ། ཡང་བདེན་པའི་ཆོས་ཞུ་བ་ཡོད་ན་ཆོས་ཤིག་ཡིན་ན་དེ་བོ་ཆོས་པོ་ལ་ཆོས་མ་ནོག་ཟེར་ནས་ཆོས་སྤོང་གི་ལས་བསགས་ཡོད་ཞུ་ནོག། དཔེར་ན་དེ་ནས་སྟོང་པ་ཉིད་ལ་སོགས་པ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་སོགས་པ་ཆོས་མ་ནོག་ཞུ་ན་ཧ་ལ། སྟོང་པ་ཉིད་པོ་ཆོས་མ་ནོག་ཞུ་ན་ཆོས་སྤོང་གི་ལས་ནང་ནས་ལས་སྡུག་ཤོས་དེ་ཡང་ན་ང་དང་སྡུག་པོ་དེ་མ་སོག་ཤོས་པོ་ཡིན་ཞུ་རོ། ཆོས་ཚོ་ནི་ན་སྟོང་པ་ཉིད་ཆོས་མ་ཡིན་ན་བྱང་ཆུབ་ཀྱི་སེམས་ཆོས་མ་ནོག་ཟེར་ན་དེ་ནི་ཆོས་སྤོང་གི་ལས། དེ་ནི་ཁོ་ཟེར་བཏང་ཅེས་ཁ་ནས་སླ་མོ་ཀྱག་དེ་སྟོང་པ་ཉིད་ཆོས་མ་ནོག་ཟེར་ཚོ་བྱང་ཆུབ་ཀྱི་སེམས་ཆོས་མ་ནོག་ཟེར་ཚོ་དེ་ཟུག་ཞིག་ཟེར་བཏང་ཅེས་ཁོ་སླ་མོ་ན་ཁ་ནས་ཅིག་ཟེར་པ་ཚར་དེ་ན། ཡིན་ནའང་སྡིག་པ་བསམ་གྱིས་མི་ཁྱབ་པ་འདུག་དེ་འོ་ཆོས་སྤོང་གི་ལས་ཞུ་སེ། ཆོས་ལ་ཆོས་མ་ཡིན་པ་སྨྲ་བ་དང་ཆོས་མ་ཡིན་པ་ལ་ཆོས་སུ་སྨྲ་བ་ནི་དེ་ནི་ཆོས་སྤོང་གི་ལས་གསུངས་ཏེ། བླ་མ་ནས་གསུངས་འདུག་དེ་ན་ཡིན་ནོག། དེ་ན་ཙོགས་སེ་ཕྱག་དཔེ་ཡོད་ནས་ན་ཡོད་ནོག། སྟོང་པ་ཉིད་ལ་སྐུར་བ་བཏབ་པ་ནི་ཆོས་སྤོང་གི་ལས་ཨ་ཟུག་གོ་མ་ཨ་ཟུག་བསགས་ཡོད་ཞུ་སེ། སྐུར་བ་བཏབ་ཟེར་ན་སྟོང་པ་ཉིད་ལ་སོགས་པ་དེ་དག་ཆོས་མ་ནོག། དེ་འོ་དོན་དག་མེད་མཁན་ནོག། དེ་འོ་ཅི་ཡང་མ་ནོག་ཟེར་ཙོགས་ཟེར་ན་འོ་ད་ཆོས་སྤོང་གི་ལས་བསམ་གྱིས་མི་ཁྱབ་པ་བསགས་ཀྱག། འོ་ད་དེ་འོ་ཁྱེད་ནས་དཔེར་ན་དེ་བཞིན་གཤེགས་པ་རིན་ཆེན་པདྨ་རྣམ་པར་གནོན་པ་ལ་ཕྱག་འཚལ་ལོ་ཞུ་ནས་དེ་ན་ང་དང་འོ་ད་མོས་པ་བཅོས་སེ་དད་པ་བཅོས་སེ་རང་ཨ་ཟུག་བཅོས་སེ་དེ་བོ་ཕྱག་ཕུལ་ན་དེ་ནི་སྔར་མ་ང་དང་ཆོས་སྤོང་གི་ལས་ཙམ་ཞིག་བསགས་འདུག་ཀྱག། དེ་བོ་ཚང་མ་དེ་ནི་ང་དང་དག་ག་ཀྱག། དེ་མན་པ་ཚེ་འདི་ཡང་ང་དང་ཆོས་སྤོང་གི་ལས་མང་པོ་བསགས་ཏེ་འགྲོ་ང་དང་མ་ཤེས་ས་ལ། དེ་ནི་ཆོས་ལ་ཆོས་མ་ནོག་ཟེར་ཙོགས་ཆོས་མ་ཡིན་པ་ལ་ཆོས་ཡིན་ནོག་ཟེར་ཏེ་ང་དང་བོད་ཁོ་རང་ཆོས་སྤོང་གི་ལས་མང་པོ་བསགས་འདུག་ཀྱག། དེ་བོ་ཚང་མ་འོ་ད་ཆོས་སྤོང་གི་ལས་ནོག། དེ་བོ་ཚང་མ་དག་ག་ཡོད་ཀྱག། ང་དང་རིན་ཆེན་པདྨ་རྣམ་པར་གནོན་པ་ལ་ཕྱག་འཚལ་ལོ་ཞུ་ནས། དེ་ནས་ད་མཇུག་མ་དེ་ཀ་དེ་ནི་སངས་རྒྱས་རི་དབང་གི་རྒྱལ་པོ་ལ་བྱས་དེ་བཞིན་གཤེགས་པ་རི་དབང་གི་རྒྱལ་པོ་ལ་ཕྱག་འཚལ་ལོ་ཞུ་མཁན་པོའི་དམ་ཚིག་ཉམས་པའི་སྡིག་པ་དག་ཞུ་སེ། དམ་ཚིག་ཉམས། བླ་སློབ་ཀྱི་དམ་ཚིག་ཉམས། དེ་ནི་སྤུན་གྲོགས་ཀྱི་དམ་ཚིག་ཉམས་འགྱུར་བ། དེ་ནི་མགོ་མ་ང་ལ་བླ་མ་བསྟེན། དེ་ནས་བླ་མ་བསྟེན་ཏེ་སྟིང་ན་དེ་བླ་མ་དད་ལོག་ཞུས། བླ་མ་དད་ལོག་ཞུས། བླ་མ་སྐུར་བ་བཏབ། འོ་ད་དེ་ཙོགས་སུ་དམ་ཚིག་ཉམས་པ་དེ་ནི་བླ་སློབ་ཀྱི་དམ་ཚིག་ཉམས། དམ་ཚིག་ཉམས་ན་དེ་ནི་ང་དང་རྡོ་རྗེ་དམྱལ་བ་སྐྱེ་ཞུ་རུ་དུས་རྒྱུན་ནས་བླ་མ་འོ་ན་དབང་འོ་ན་ཞུ་ཅེས་ས་བླ་མ་འོ་ན་ག་འདྲ་ལ་ས་མོ་མི་ཀྱག། དམ་ཚིག་ཉམས་ན་རྡོ་རྗེ་དམྱལ་བ་སྐྱེ་ཞུ་ཟེར། ད་སྡིག་པ་ཆེན་མོ་ན། དེ་ན་ཙོགས་དེ་ནི་ང་དང་རྡོ་རྗེ་སྤུན་གྲོགས་ཀྱི་དབང་གྲལ་ལ་ཡོད་མཁན་ནི་དེ་ནི་རང་ཆོས་གྲོགས་ཚང་མ་དེ་རྡོ་རྗེ་སྤུན་གྲོགས་ཆ་ཡོད་ཀྱག། དེ་འོ་ན་དེ་ནི་སྐུར་བ་བཏབ་པ་ཙོགས་དེ་འོ་ན་སྐྱོན་སྲུང་སྟེ་དེ་འོ་ན་སྐྱོན་བརྗོད་ད་ཙོགས་དེ་ཟུག་བཅོས་ན་དེ་ཙོགས་སེ་ཨ་ཟུག་བཅོ་ཅིག་དང་དེ་འོ་ཚང་མ་དེ་ནི་དམ་ཚིག་ཉམས་པ་ཆ་ཀྱག། དམ་ཚིག་ཉམས་པ་ཆ་ཅིག་དང་དེ་ནི་ང་དང་བ་ཡང་ལས་ངན་མ་ཆེན་མོ་ཅིག་བསགས་ན། སྐྱོད་པ་ང་དང་ལ་དྭགས་ཀུན་ན་དེ་ནི་ང་དང་ཅི་ད་ན་ང་དང་མི་ལ་དྭགས་པ་ཞུས་ན་ང་དང་ཚང་མ་མ་ཆོས་དད་ཅན་ཅིག་དང་ཆོས་ལ་མ་སྣང་རྟགས་ཡོད་མཁན་ཅིག་བདེན་པའི་ཨ་ཟུག་ཞིག་མ་ཡིན་ཟུག་དུས་རྒྱུན་ང་དང་ཅི་ད་ན་ཡིན་ནོ་བ་ཆོས་དད་ཅན་ཅིག་ཡིན་ནའང་དེ་ནི་ཁོ་རྣམ་དཔྱོད་དང་ལྡན་པའི་སྒོ་ནས་ཨ་ཟུག་ཅོ་ཤེས་པོ་ཁག་ཅན་ནི་ཁག་ལ་མ་ན་མ་ནི་ཆོས་ཅིག་ཅིག་ཟེར་ལུགས་ཟེར་ན་དེ་དབང་རྒྱུགས་སེ་སོང་ཨ་དབང་རྒྱུགས་སེ་སོང་དེ་བོ་ཆ་ན་ཡང་ཆོས་ཞུ་ཅེས་དང་བླ་མ་བསྟེན་ཅེས་སོ་སོ་ནོག་པ། ཆོས་ཞུ་སེ་བ་ཕྱག་ཕུལ་ཏེ་དེ་ནི་དབང་གྲལ་ལ་འདུག་སྟེ་བླ་མ་ཞུ་བླ་མ་བསྟེན་ཚར། བླ་མ་བསྟེན་ཚར་ཏེ་སྟིང་ན་དེ་ནི་དེ་བླ་མ་བོ་འགྲིག་མན་ཅེ་རག་ཟེར་སོང་། ང་བོ་ཟེར་འདི་དེ་བླ་མའི་ཅིག་ཅིག་ཅོས་ཀ་རག་ཟེར་ཨ་ཟུག་ཅིག་ཅོས་ཀ་རག་ཟེར་འདུག་བ་ལ་དེ་བཞིན་འགྲིག་མན་ཅེ་རག་ཟེར་ར་སོང་མི་འདྲ་མི་འདྲ་ཟེར་ཏེ་བླ་མ་སྐུར་བ་བཏབ་ན་དེ་ནི་དམ་ཚིག་ཉམས་ཏེ་ན་དེ་ནི་མ་སྡིག་པ་ཆེན་མོ་ཀྱག། དམ་ཚིག་ཉམས་མཁན་དེ་རྡོ་རྗེ་དམྱལ་བ་སྐྱེ་ཡ་འཇུག་ནོག། དམ་ཚིག་ཉམས་ན། འོ་ད་ཆོས་མ་ཞུ་ང་ལ་རང་དེ་ནི་བརྟག་དཔྱད་ཅོ་དགོས་ས་ནོག། ཉན་ན་ནི་རང་བརྟག་དཔྱད་ཅོ་དགོས་ས་ནོག། བླ་མའི་མདོ་སྡེ་རྒྱན་ནས་གསུངས་ནས་བླ་མའི་ཡོན་ཏན་10་ཞུ་ཟེར་ཡ་ལ། སྤྱིར་བཏང་ཆོས་འདུལ་བ་ནས་ཟེར་བའི་བླ་མའི་ཡོན་ཏན་15་ཡིན་ན་གཅིག་ཡོད་ནོག། ད་མདོ་སྡེ་རྒྱན་ནས་གསུངས་ནས་བླ་མའི་ཡོན་ཏན་འོ་ད་10་ཡིན་ན་གཅིག་ཡོང་དུས་ད་དེ་ཙོགས་སུ་ན་ག་རང་བརྟག་དཔྱད་བྱེད་ཐུབ་ན་ནི་མ་ནི་དྲག་པོ་ནོག་ལ། དེ་མ་ཐུབ་ན་ཏན་ཏན་མཛད་དགོས་ཤེས་པོ་མ་ཁག་ཅན་ཡིན་ཞུ་ནོག། བླ་མ་བསྟེན་ཅེས་དང་ཆོས་ཞུ་ཅེས་དང་དེ་བོ་ཚང་མ་ཁྱི་དང་གློ་བ་འཕྲད་པ་ནང་བཞིན་མ་ཡིན་པ་ཞུ་ཟེར། ཁྱི་ཡེ་དེ་ནི་ཁོ་གློ་བ་ཞིག་ཐོབ་ན་མ་ནི་བརྟག་དཔྱད་མ་ནི་མ་ཅོ་ཏ་རིག་ཁོ་རང་ཁ་ཏང་མ་ནི་ཟ་བཏང་དོ། བཏང་ནོག་ཟ་བཏང་ནོག་བརྟག་དཔྱད་མ་ནི་མ་ཅོ་དེ་ཙོགས་ཅོ་དགོས་ས་མ་ནོག་ཟེར་ན་བླ་སློབ་ཀྱི་འབྲེལ་བ་ཟེར་ཁན་བླ་མ་བསྟེན་པ་ལ་བརྟག་དཔྱད་ཅོ་ཟེར་རང་བདེ་མོ་ཅོ་ཟེར་མ་ནི་ང་ཟུག་ཅོ་བ་མ་ནོག་གསུངས་དུས་ཀྱང་། དེ་ཨ་ཟུག་ཅོ་ན་དེ་ནི་སྟིང་ན་བླ་མའི་ཅོ་སྟངས་མི་འདྲ་མི་འདྲ་རེ་མཐོང་རང་མི་འདྲ་རེ་མཐོང་རང་སྣང་བ་མ་དག་ད་ཅི་ཡིན་ན་མ་ན་ད་མི་འདྲ་མི་འདྲ་རེ་ཚོར་ན་ཚུལ་འདྲ་མི་འདྲ་མང་པོ་ཚོར་དེ་ནི་དེ་ལ་བརྟེན་ཏེ་དེ་ནི་བླ་མ་དད་ལོག་ཞུ་ཙོགས་དད་ལོག་སྐྱེ་ཙོགས་པོ་ད་དེ་ཟུག་ཅོ་ན། དེ་ནི་དམ་ཚིག་ཉམས། དེ་ནི་དམ་ཚིག་ཉམས་ན་རྡོ་རྗེ་དམྱལ་བ་སྐྱེ་ནོག། དམ་ཚིག་ཉམས་ཟེར་ན་ང་ད་ཡང་ཨ་བོ་ཞིག་ན་ཁེ་ཏོག་ཞིག་ན་ཡོག་བུད་ཆ་ཅི་ཞིག་མེད་ཀྱག། བླ་མ་སྐུར་བ་བཏབ་ཅེས་དང་འོ་ད་དེ་ཙོགས་ཅོ་ན་དེ་ནི་དམ་ཚིག་ཉམས་མ་ནོག། ཧ་ལེ། དེ་སྐྱོད་པ་སང་ང་དང་ཚང་མས་སུ་ཞིག་ཡིན་ན་བླ་མ་ཞིག་བསྟེན་ན་འགྲོ། དབང་ཞིག་ཞུ་འགྲོ། བླ་མ་ནི་ཀ་ནས་ངས་བླ་མ་ཀ་ནས་དབང་མ་ཞུ། དེ་ནས་བླ་མ་མ་བསྟེན་ཞུ་སེ་མན། དབང་ཞུ་བླ་མ་བསྟེན་རང་ཉན་ན་ཡོད་ན་ཅི་ཚང་མ་ཅོ་ཨ་ལ་ཡིན་ན་བརྟག་དཔྱད་ཅོ་སེ་ཅོ་དགོས་ཤེས་པོ་མ་ཁག་ཅན་ན་མན་ན་རང་གཞན་གཉིས་ཕུང་ཞུ་ནོག། བླ་མའང་དེ་ནི་སློབ་མ་དམ་ཚིག་ཉམས་ན་བླ་མའང་དེ་ནི་བད་ཁོ་རང་ཨ་ཟུག་ཆ་གནོད་ད་ཡོད་ཞུ་ནོག། བླ་མའི་སྐུ་ཚེ་གནོད་ད་ཡོད་ཞུ་ནོག། རང་ད་པ་རྡོ་རྗེ་དམྱལ་བ་སྐྱེ་ཞུ་ནོག་ཚེ་རྟིང་མ། སྐྱོད་པ་སང་དེ་བོ་ཚང་མ་དེ་རང་ང་དང་ཏན་ཏན་ཅོ་དགོས་ཤེས་པོ་ཁག་ཅན་ནོག། དེ་ན་ཙོགས་དབང་ཞིག་ཞུ་ན་དབང་གྲལ་ལ་ཡོད་མཁན་ནི་ཆོས་གྲོགས་ག་ཟུག་རེ་ཡོད་ཧ་གོ་དགོས་ཤེས། དེ་ནི་ཆོས་གྲོགས་མ་ནི་དབང་གྲལ་ལ་ཡོད་མཁན་དེ་ཆོས་གྲོགས་ཚང་མ་ཧ་མ་གོ་སྟིང་ན་དེ་ན་ཆོས་གྲོགས་ཅིག་ཅིག་ཅིག་ཅོ་སོག་ཟེར་ནི་མི་འགྲིག་འདུག་ག་ལ། དེ་ཟེར་ཏེ་དེ་ཆོས་གྲོགས་ཀུན་ན་འབའ་ར་ཚོགས་ད་དེ་ཆོས་གྲོགས་ཀུན་ན་སྐུར་བ་ད་དེ་ཟུག་ཅོ་ན་དེ་དབང་དམ་ཚིག་ཉམས་མཁན་ཆ་རྒྱག་ག་ལ་ལེ། སྐྱོད་པ་དེ་བོ་ནི་ཐོག་ང་དང་ཏན་ཏན་ཅོས་ཟེར་ན་ཐུགས་བསམ་སལ་ཏེ་ཅོ་དགོས་ཤེས་པོ་མ་ཁག་ཅན་ནོག། ཆོས་ཤིག་ཡིན་ནའང་དེ་ནི་ང་དང་ཆོས་པོ་ཅོ་སྟངས་ཤེས་དགོས་ཤེས་པོ་མ་ཁག་ཅན་ནོག། ཆོས་ཅོ་ཨ་ཟེར་ཏེ་མིག་བཙུམ་སྟེ་མ་ནི་བརྟག་དཔྱད་མ་ནི་མ་ཅོ་ཨ་དེ་ནི་ང་དང་འགོ་བཙུགས་ཏེ་ཆ་ན་དེ་ནི་ང་དང་འོ་ད་ཕན་ན་ཡོད་ད་གནོད་ད་ཡོད་དེ་ཟུག་ཟེར་མི་ཤེས་ཅེས་ཅན་ནའང་ཡོད་ཀྱག་ག་ལ་ཏན་ཏན་མ་ཅོ་ན། འོ་དེ་ནི་སྐྱོད་པ་སང་ན་ང་དང་བརྟག་དཔྱད་ཅོས་སེ་ལྡེ་མོ་ཅོས་སེ་རང་ཆོས་ཤིག་ཅོ་ཡོད་ན་ཆོས་རྣམ་པར་དག་པའི་ཅོ་ཡོད་ན་འོ་ད་ཅོ་བ་ནང་བཞིན་དེ་ནི་ང་དང་བདེན་པའི་རྣམ་དཔྱོད་དང་ལྡན་པའི་ཐོག་ནས་བརྟག་དཔྱད་ཅོས་སེ་ཁོ་སེམས་མི་འགྱུར་བ་ཐེབས་ཅེས་ཤིག་ཅོ་དགོས་ཤེས་པོ་ཁག་ཅན་ནོག། མན་ན་ཆོས་ཡིན་ཟེར་བརྟག་དཔྱད་མ་ནི་མ་ཅོ་མ་ནི་འགོ་བཙུགས་ཏེ་ཁྱེར་དེ་ནི་མཇུག་མའི་ཀ་མི་འདྲ་མི་འདྲ་ཟེར་ད་ལོག་ཞུ་བླ་མ་དེ་ནི་མི་འདྲ་མི་འདྲ་ཟེར་ན་དེ་ནི་ད་ཆོས་ཅི་ཞུ་དེ་ནི་རྡོ་རྗེ་དམྱལ་བ་ཆ་ཅེས་སི་རྒྱུ་ས་བ་ཀྱག་དམ་ཚིག་ཉམས་ཏེ། འོ་ད་འུ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ། དེ་ནི་སྐྱོད་པ་ད་དེ་རིང་ད་ང་དང་དེ་ནི་ལྟུང་བཤགས་ལྷ་35འི་སྒོ་ནས་དེ་ནི་ང་དང་དེ་བོ་ཞུས་ཚར་ཏེ་ནོག། གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་མཁན་པོ་ད་ང་དང་རྟེན་གྱི་སྟོབས་དང་གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་མཁན་པོ་ང་དང་ཞུས་ཚར་ཏེ་ན་ད་ཐོ་རེ་ནི་རྣམ་པར་སུན་འབྱིན་པའི་སྟོབས་དང་དེ་ནི་ཉེས་པ་ལས་སླར་ལྡོག་པའི་སྟོབས་ཞུ་སེ་རིམ་པས་ཅོས་སེ་ང་དང་ཡོང་ཅེ་ན་དེ་ནི་སྟོབས་བཞི་དང་འབྲེལ་བའི་ཐོག་ནས་ལྟུང་བཤགས་པོ། ང་དང་རིམ་པས་ཅོས་སེ་དེ་ནི་ག་ཟུག་ཞིག་ག་ཟུག་ཆ་དེ་ནི་ང་དང་མཇུག་མའི་ཀ་རིམ་པས་ཅོས་སེ་ལེབ་བ་ནོག་ག་ལ་བསྔོ་བ་ཅོ་སྟངས་དང་དེ་ནི་ག་ཟུག་ག་ཟུག་ཡིན་ནི་རིམ་པས་ཅོས་སེ། དེ་ནི་དེ་རིང་ཚོད་པོ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།